ଆପଣମାନେ ଦେଖୁଥିଲେ, ଏ ହେଉଛି ମା ସାହାଣମି ମୟୂରଭଞ୍ଜ ବନ୍ଦ ଡାକରା ଦେଇଥିଲା, ତାର ପ୍ରତିଛବି ରାଇରଙ୍ଗପୁର ଗୁଲେଇ ଛକ ନିକଟରେ ନିଶ୍ଚିତ ଭାବରେ ସମସ୍ତ ଗାଡ଼ି ଯାନବାହନ ବନ୍ଦ ରହିଛି। ଗିରଫ କର, ଗିରଫ କର, ଗିରଫ କର। ଗିରଫ କର, ଗିରଫ କର, ଗିରଫ କର। पुलिस प्रशासन होश में आओ। होश में आओ, होश में आओ। पुलिस प्रशासन होश में आओ। होश में आओ, होश में आओ। ଆଦିବାସୀ ମହିଳାମାନଙ୍କୁ ନ୍ୟାୟ ଦିଅ। ନ୍ୟାୟ ଦିଅ, ନ୍ୟାୟ ଦିଅ। ଆଦିବାସୀ ମହିଳାଙ୍କୁ ନ୍ୟାୟ ଦିଅ। ନ୍ୟାୟ ଦିଅ, ନ୍ୟାୟ ଦିଅ। ଗଣଦୁଷ୍କର୍ମୀ ଚଳିବ ନାହିଁ। ଚଳିବ ନାହିଁ, ଚଳିବ ନାହିଁ। ଗଣଦୁଷ୍କର୍ମୀ ଚଳିବ ନାହିଁ। ଚଳିବ ନାହିଁ, ଚଳିବ ନାହିଁ। ᱮᱢᱟ ᱠᱚᱢ, ᱵᱟᱠᱚ ᱠᱟᱛᱷᱟᱜ ᱠᱷᱟᱱ ᱢᱮᱛᱟ ᱠᱚᱢ, ଆପଣମାନେ ଦୁଷ୍କର୍ମକାରୀଙ୍କୁ ସପୋର୍ଟ ଦିଅନ୍ତୁ ନାହିଁ, ମେତା ମେ ସିଧା। ଆପଣ ଦୁଷ୍କର୍ମକାରୀମାନଙ୍କୁ ସପୋର୍ଟ ଦେଉଛନ୍ତି, କିନ୍ତୁ ହକ୍ ପାଇଁ ଯେଉଁ ପିଲାମାନେ ଲଢ଼ୁଛନ୍ତି, ସେମାନଙ୍କୁ ଆରେଷ୍ଟ ପାଇଁ କି ସେମାନଙ୍କୁ ଧମକାଉଛନ୍ତି, ଏଇଟା ଚଳିବ ନାହିଁ। ସରକାରରେ ବି ଚଳିବ ନାହିଁ, ପ୍ରଶାସନ କ୍ଷେତ୍ରରେ ବି ଚଳିବ ନାହିଁ। ନହେଲେ ଆଗାମୀ କିଛି ଦିନ ଭିତରେ ଆପଣମାନଙ୍କୁ ଜବାବ ଦେବା। ᱵᱚᱦᱚᱲᱫᱟ ᱛᱷᱟᱱᱟ ᱨᱮᱱᱟᱜ ᱫᱚ ᱟᱠᱚ ᱴᱷᱮᱱ ᱜᱮ ᱮᱢ ᱟᱠᱟᱱᱟ, ᱵᱚᱦᱚᱲᱫᱟ ᱵᱟᱞᱟ᱾ ᱟᱨ ᱡᱮᱨᱚᱠᱥ ᱫᱚ ᱢᱮᱛᱟ ᱠᱚᱢ, ଥାନାରେ ଆପଣଙ୍କ ମ୍ୟାଡମକୁ ମାଗନ୍ତୁ, ଅଫିସରେ କ'ଣ ଜାଣିନାହାନ୍ତି, କ'ଣ କରୁଛନ୍ତି ଥାନାରେ ରହିକି? ᱮᱢᱟᱭ ᱢᱮ ᱥᱮ, ᱢᱳᱵᱟᱭᱤᱞ ᱮᱢᱟᱭ ᱢᱮ, ᱢᱳᱵᱟᱭᱤᱞ ᱮᱢᱟᱭ ᱢᱮ, ᱢᱳᱵᱟᱭᱤᱞ ᱛᱮ ᱠᱟᱛᱷᱟᱜ ᱢᱮ, ᱢᱮᱛᱟᱭ ᱢᱮ, ᱵᱟᱠᱷᱟᱱ ᱫᱚ ᱨᱩᱣᱟᱹᱲ ᱢᱮ ᱥᱤᱫᱷᱟᱹ᱾ ᱟᱨᱮ ᱵᱷᱟᱭ, ᱟᱵᱚ ᱴᱷᱮᱱ ᱦᱟᱨᱰ ᱠᱚᱯᱤ ᱦᱮᱱᱟᱜᱼᱟ, ᱚᱱᱟ ᱯᱨᱤᱱᱴ ᱟᱣᱩᱴ ᱠᱟᱛᱮ ᱮᱢ ᱟᱠᱟᱱᱟ᱾ ᱟᱠᱚ ᱵᱟᱠᱚ ᱥᱤᱜᱽᱱᱮᱪᱟᱨ ᱞᱮᱜᱼᱟ, ᱢᱮᱱᱮᱫᱼᱟ ᱠᱚ ᱟᱢᱠᱩ ᱫᱮᱞᱚ, ᱯᱨᱚᱢᱟଣ ରହିଲା, ରେଜିଷ୍ଟାର ଚେକ୍ କର ᱢᱮᱛᱟ ᱠᱚᱢ᱾ ମାସା ଆର୍ମିରୁ ତ 7 ତାରିଖ ଦିନ ᱵᱚᱦᱚᱲᱫᱟ ଥାନାରେ ଦିଆ ହେଇଛି କି ନାହିଁ? ᱟᱨᱮ, ᱚᱱᱟ ᱫᱚ ᱩᱱᱟᱹᱜ ᱠᱚᱫᱚ ᱡᱚᱨᱩᱨᱤ ᱵᱟᱹᱪᱩᱜᱼᱟ, ᱟᱠᱚ ᱴᱷᱮᱱ ᱮᱢ ᱟᱠᱟᱱᱟ ᱚᱯᱷᱤᱥ ᱨᱮ᱾ ᱵᱟᱝᱟ, ᱚᱱᱟ ᱫᱚ ᱵᱟᱭ ᱜᱟᱱᱚᱜᱼᱟ, ᱦᱳᱣᱟᱴᱥᱚᱯ ᱨᱮ ᱫᱮᱠᱷᱟᱣ ᱟᱠᱚ ᱢᱮ ᱚᱱᱟ ᱡᱤᱱᱤᱥ᱾ ଏଇଟା ସବୁ ଥାନାରେ ଦିଆ ହେଇଛି। ᱟᱨᱚᱠᱠᱷᱤ ᱚᱫᱷᱤᱠᱟᱨᱤᱭᱟᱜ ᱡᱟᱦᱟᱸ ᱦᱮᱱᱟᱜᱼᱟ, ᱟᱨᱮ ᱜᱳᱯᱤᱭᱟᱜ ᱦᱳᱣᱟᱴᱥᱚᱯ ᱨᱮᱜᱤᱧ ᱵᱷᱮᱡᱟ ᱟᱠᱟᱫᱼᱟ᱾ ᱦᱳᱣᱟᱴᱥᱚᱯ ᱪᱮᱠ ᱦᱚᱪᱚᱭ ᱯᱮ, ᱦᱳᱣᱟᱴᱥᱚᱯ ᱪᱮᱠ ᱯᱮ᱾ ଆପଣମାନେ ଟିକେ କୋଅପରେଟ୍ କରନ୍ତୁ। ଏ ମାଉସୀ ଜଣକ ବୟସ୍କ ଲୋକ, ସେ ଟିକେ ଯିବାକୁ ଚାହୁଁଛନ୍ତି, ତାଙ୍କୁ ଯିବାକୁ ଦିଅନ୍ତୁ। ଶୁଣନ୍ତୁ, ଆଚ୍ଛା। ମାଆଙ୍କୁ ସମ୍ମାନ ଦିଅନ୍ତୁ। ଆରେ ଦେଖନ୍ତୁ, ବୟସ୍କ ଲୋକ ଜଣେ। ଜାଣିଛନ୍ତି। ହଁ। ସେ ଜାଣିଛନ୍ତି, ସେ ଯାହା ବି ଅଛି, ତାଙ୍କର ବୟସ୍କ। ବାର୍ଥଡେ ସାର୍, ଦେଖନ୍ତୁ, ବାର୍ଥଡେ ପାଇଁ ଆମେ କ୍ଷମା କରିଛୁ। ବାର୍ଥଡେ କହୁନାହାନ୍ତି, 12ଟାରେ ସେ କହୁଛନ୍ତି, 12ଟାରେ ତାଙ୍କୁ ଚେକଅପ୍ ଅଛି। କୋଉଠି ଯାଉଛନ୍ତି କି ସାର୍? ସେ କଟକ ଯିବେ। କଟକ। ତେଣୁ ତାଙ୍କୁ ଛାଡ଼ି ଦିଅନ୍ତୁ। ᱦᱳᱭ, ᱦᱟᱱᱛᱮ ᱯᱟᱨᱚᱢ ᱦᱚᱴᱚ ᱠᱟᱭ ᱢᱮᱥᱮ, ᱢᱤᱫᱴᱤᱡ ᱠᱚᱲᱟ ᱛᱟᱵᱚᱱᱮ ᱪᱟᱞᱟᱜ ᱢᱟ ᱟᱠᱚ ᱜᱟᱹᱰᱤ ᱥᱟᱶ᱾ ᱟᱠᱚᱣᱟᱜ ᱜᱟᱹᱰᱤ ᱥᱟᱶᱛᱮ᱾ ᱜᱟᱹᱰᱤ ᱠᱳᱣᱴᱷᱤ ᱚᱪᱷᱤ ᱟᱯᱱᱟᱝᱠᱚᱨ? ସେ ଜଣେ ବୟସ୍କ ଲୋକ, ତେଣୁ ତାଙ୍କୁ ᱟᱪᱪᱷᱟ, ᱜᱚᱴᱟ ᱟᱵᱚ ᱠᱚᱲᱟ ᱢᱤᱫᱴᱮᱱ ᱪᱟᱞᱟᱜ ᱯᱮ᱾ ᱢᱤᱫ ᱦᱚᱲ ᱯᱟᱨᱚᱢ ᱦᱚᱴᱚ ᱠᱟᱭ ᱢᱮ᱾ ᱟᱢ ᱜᱮ ᱯᱟᱨᱚᱢ ᱦᱚᱴᱚ ᱠᱟᱭ ᱢᱮ᱾ ହଁ, ହଁ, ଯାଆନ୍ତୁ, ଯାଅ। ସିଆଡ଼େ ଅଛି, ବ୍ୟାକ୍ ଆଡ଼େ ଗାଡ଼ି ଯାଉନ। ସିଆଡ଼େ ରାସ୍ତା ଖୋଜୁନ ଆଉ। କିନ୍ତୁ ମେନ୍ ରୋଡ଼ରେ ଆମେ ସାର୍, ନମସ୍କାର। ସାର୍, ଦେଖନ୍ତୁ। ହଁ, ସାର୍। ମୁଁ ଯାଇଥିଲି। ଦେଖନ୍ତୁ, ଆପଣଙ୍କ ସହିତ ଆମେ କଥାବାର୍ତ୍ତା ହେଇଛୁ, ଲେଟର ବି ଦିଆହେଇଛି। ଆଉ ଦେଖନ୍ତୁ, ଆପଣମାନେ ତାହେଲେ ଦୁଷ୍କର୍ମକାରୀମାନଙ୍କୁ ସମର୍ଥନ ଦେଉଛନ୍ତି କି ସାର୍? ନା, ନା, ସମସ୍ତଙ୍କୁ କହିଦେଲେ ହେବନି ସାର୍। ଏପର୍ଯ୍ୟନ୍ତ ଖୁଲମ ଖୁଲା ବୁଲୁଛନ୍ତି। ଦୁଷ୍କର୍ମକାରୀମାନଙ୍କୁ ଏପର୍ଯ୍ୟନ୍ତ ଛଡ଼ା ହେଇନି। ସାର୍, ଦେଖନ୍ତୁ, ଆପଣଙ୍କୁ ଦେଇଥିଲୁ ସବୁ ଶାନ୍ତିପୂର୍ଣ୍ଣ, ହଁ, ଏ ରାଜରାସ୍ତା ଅବରୋଧ ହେବ ବୋଲି ଆପଣଙ୍କୁ ଜଣେଇ ଦିଆହେଇଛି। ପେପର ମାନଙ୍କୁ, ଆଉ ପେପର ନ୍ୟୁଜ୍ ମାଧ୍ୟମରେ ବି ଆପଣଙ୍କୁ ଜଣେଇ ଦିଆହେଇଛି। ଆଉ ବନ୍ଦ ମାନେ ବୁଝୁଛନ୍ତି କି ନାହିଁ ସାର୍ ଆପଣ? ଆରେ ସାର୍, ଦେଖନ୍ତୁ, ବନ୍ଦ ମାନେ ଛକ ବନ୍ଦ। ସାର୍, ଶାନ୍ତି ହେଇପାରିବନି। ନା ସାର୍, ଦେଖନ୍ତୁ, ଦୁଷ୍କର୍ମକାରୀମାନଙ୍କୁ ଗିରଫ କରନ୍ତୁ, ଦୁଷ୍କର୍ମକାରୀମାନଙ୍କୁ ଗିରଫ କରନ୍ତୁ, ଆମକୁ ନ୍ୟାୟ ପାଇଁ ଛାଡ଼ି ଦିଅନ୍ତୁ। ହକ୍ ପାଇଁ ଜୀବନ ଦେବୁ, ଫାଶୀ ଖୁଣ୍ଟରେ ବି ଚଢ଼ିବୁ। ନା, ନା, ନା। ଦୁଷ୍କର୍ମକାରୀଙ୍କୁ ତାହେଲେ ଆପଣମାନେ ସାର୍ ସମର୍ଥନ ଦେଉଛନ୍ତି? ଆଉ ତାହେଲେ ନା, ନା, ହେବ ନାହିଁ। ଆପଣମାନେ ଦୁଷ୍କର୍ମକାରୀମାନଙ୍କୁ କାହିଁକି ଗିରଫ କରୁନାହାନ୍ତି? ଦୁଷ୍କର୍ମକାରୀମାନଙ୍କୁ ଗିରଫ କରାଯାଉ। ନା, ନା, ଏପର୍ଯ୍ୟନ୍ତ ହେଇନି ସାର୍। ଆରେ, ନ୍ୟାୟରେ ଆମେ ଲଢୁଛୁ। ଆପଣ ଦୁଷ୍କର୍ମକାରୀମାନଙ୍କୁ ଗିରଫ କରନ୍ତୁ। ଦୁଷ୍କର୍ମକାରୀମାନଙ୍କୁ ଗିରଫ କରନ୍ତୁ। ଆଉ ନା, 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 ଏଇଟା ଚଳିବନି। ନ୍ୟାୟ ପାଇଁ ଆମେ ଛାଡ଼ିବାନି ରାଜରାସ୍ତା ଉପରେ। ଆଜି 12 ଘଣ୍ଟା ସଫଳ କର। ଆଜି ହେବ ନାହିଁ। ଆଜି ଧରିବା ଦୁଷ୍କର୍ମକାରୀମାନଙ୍କୁ ଏଭଳିଆ ନା ଆମକୁ ଦେଉଛନ୍ତି। ମୟୂରଭଞ୍ଜ ବନ୍ଦ ସଫଳ କର। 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 ନା ସାର୍, ସେମିତି ହେଇପାରେ। କୋଅପରେଟ୍ ଆପଣମାନେ କ'ଣ ଦୁଷ୍କର୍ମକାରୀମାନଙ୍କ ପାଇଁ ଚାକିରି କରୁଛନ୍ତି ନା ମନ୍ତ୍ରୀମାନଙ୍କ ପାଇଁ? ତାହେଲେ କାହା ପାଇଁ କରୁଛନ୍ତି ଆପଣ କୁହନ୍ତୁ? ପବ୍ଲିକ ପାଇଁ ତ, ପବ୍ଲିକ ପାଇଁ କାହିଁକି ଆପଣ ଲଢୁନାହାନ୍ତି? ଆଜି ଆମେ 12 ଘଣ୍ଟିଆ ବନ୍ଦ ଡାକରା ଦେଇଛୁ, ଆପଣମାନଙ୍କୁ ବି ଜଣା ଅଛି। ନା, ନା, ହେଇପାରିବନି। ସବୁ ଦିଆହେଇଛି। 12 ଘଣ୍ଟିଆ ବନ୍ଦ, ଚକ ବନ୍ଦ, ଚକ ବନ୍ଦ ମାନେ କ'ଣ ବୁଝିଲେ? ସେଠି ତ ଆପଣ ପେପର ପ୍ରେସ୍ ହେବା ବେଳକୁ ହିଁ ଆମକୁ ଗିରଫ କରିଥାନ୍ତେ। ମୟୂରଭଞ୍ଜ ବନ୍ଦ ସଫଳ କର। ᱚᱠᱚᱭ ᱦᱚᱸ ᱠᱟᱨᱠᱷᱟᱱᱟ ᱯᱮ ᱪᱮᱫᱟᱜ ᱦᱚᱠ ᱞᱟᱹᱜᱤᱫ ᱛᱮ ᱨᱚᱲ ᱧᱚᱜ ᱯᱮ᱾ ᱢᱚᱭᱩᱨᱵᱷᱚᱸᱡᱽ ᱵᱚᱱᱫ ᱥᱚᱯᱷᱚᱞ ᱠᱚᱨᱚ᱾ ᱢᱚᱭᱩᱨᱵᱷᱚᱸᱡᱽ ᱵᱚᱱᱫ ᱥᱚᱯᱷᱚᱞ ᱠᱚᱨᱚ᱾ ᱢᱚᱭᱩᱨᱵᱷᱚᱸᱡᱽ ᱵᱚᱱᱫ ᱥᱚᱯᱷᱚᱞ ᱠᱚᱨᱚ᱾ ᱢᱚᱭᱩᱨᱵᱷᱚᱸᱡᱽ ᱵᱚᱱᱫ ᱜᱤᱨᱚᱯᱷ ᱠᱚᱨᱟᱡᱟᱣ᱾ ଦୁଷ୍କର୍ମକାରୀମାନଙ୍କୁ ଗିରଫ କରାଯାଉ। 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 ଦୁଷ୍କର୍ମକାରୀମାନଙ୍କୁ ଦୁଷ୍କର୍ମକାରୀମାନଙ୍କୁ ଗିରଫ କରାଯାଉ। ପୋଲିସ ପ୍ରଶାସନ ଦୁଷ୍କର୍ମକାରୀଙ୍କ ସପକ୍ଷରେ। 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 ଆଜି 12 ଘଣ୍ଟିଆ ବନ୍ଦ ସଫଳ କରିବା। ପ୍ରଶାସନ ହୋଶ ମେଁ ଆଓ। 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 ପଛଆଡ଼ୁ ମାର, ଗାଡ଼ି।